ओम गणेशाय नमः। शुभ बुधवार। भगवान को कृपारू समस्ते बहुत भलरे थिबे। चलतु आज गणेश भगवान को नाम नहीं गणेश भगवान को मने पकई आरंभ करवा मन को छुईगला बोली आजिर अनुचिंता। ताहले वीडियो को शेष पर्यंत देखंतु शुणंतु। जदि पसंद आसिबो सब्सक्राइब को टच करिकी बेल आइकन को टच कर दियंतु, काहेकि ना एही परी वीडियो सबू आपण मानक पाखकु पहुँची पारिबो। ताहले चलंतु शुणिबा। डेरी रे हेबो किंतु जहा हेबो ठीक ही हेबो। मने रख तुम समयटा खराब, तुम जीवनटा नुहे। टिके अपेक्षा कर, समय सबुकिछि फेरई देबो। किछि कहिबा पूर्वरु सबुबेले सतर्क रहिबा दरकार, कारण आज जे बंधु काली से शत्रुरे परिणत होई पारे। मिठा शब्द शुणी केबे कहा उपरे विश्वास करिबोनी, कारण आजिर दुनिया रे लोकंक ओठरे चीनी ओ हृदय रे विष भरी रहिछि। जिए कम कथा कुहे से अनेक कथा बुझी थाए। जिए अन्य आगरे अधिक हसे से समस्तंक हस पछरे थिबा लुह को जानी पारे। जिए सबुबेले अन्य को खुशी देबाकू चाहे से केबे निज दुख को काहाकू कुहे नहीं। आखि नथिबा लोक प्रकृतरे अंध नुहे, बरं जेउ लोक निज दोष देखिपारे नहीं से ही प्रकृतरे अंध। आत्मा को बाधिला भली कथा जदि निजे सही पारुन तो आउ काहाकू मध्य सही भली कथा कुह नहीं। सुनार लंका पुष्पक विमान रावण पाखरे थिला। राम तो वनवास देखिथिले। राज सिंहासन तो कंस पाखरे भी थिला। कारागार तो कृष्ण को जन्म हेबाकू पड़िथिला। राज महलरे केवल कौरव रहुथिले। पांडव मानंकू भी वनवास भोगिबाकू पड़िथिला। संघर्ष सबुबेले सत्य साथीरे थाए। सत्य पाई जदि भगवान को संघर्ष करिबाकू पड़िथिला, आमे तो साधारण मनीष। जीवनटा केबे सहज किंबा सरल नुहे कि सिनेमार 3 घंटा शो नुहे। एथि सबुकिछि वास्तव। जीवनर प्रत्येक मोड़रे दुख कष्ट छलना लांछना विश्वासघातकता धोखा सह कामना करिबाकू पड़िथाए। ए सबुकू प्रतिहत करी आगकू बढ़िबाकू पड़िथाए। केउठी सहिबाकू पड़िथाए तो केउठी कहिबाकू पड़िथाए। केउठी पुणी सबु जानी मध्य निजकू बेकार अभिनय करिबाकू पड़िथाए। केउठी उत्थान तो केउठी पतन देई गति करे जीवन सबुकिछि सही आगकू बढ़िबाकू होइथाए। एइटा ही जीवन। परे सबुकिछि अछि किंतु मृत्यु नाही। गीतारे सबुकिछि अछि किंतु मिछ नाही। दुनियारे सबुकिछि अछि किंतु काहारिकू शांति नाही। आजिर मनीष पाखरे सबु अछि किंतु धैर्य नाही। सेहीपरि एठी आशा अछि पूर्णता नाही। एठी स्वप्न अछि सत्यता नाही। एठी जीवन अछि आनंद नाही। एठी बंधु अछि बंधुता नाही। एठी संपर्क अछि वास्तवता नाही। समयर ना केही शत्रु थाए ना केही मित्र थाए, ना केही निजर केही पर। समय तो बही जाउथुबा नदी परी स्वच्छ निर्मल आउ द्रुतगामी। ଯେଉଁ ବ୍ୟକ୍ତି ସମୟ ସହିତ ପାଦ ମିଲାଇ ଚାଲିପାରେ ନାହିଁ, ସମୟ ତାକୁ ପଛରେ ପକାଇ ଆଗକୁ ଚାଲିଯାଏ। ତେଣୁ କରି ତ କଥାରେ ଅଛି, ସମୟ କାହାକୁ ବି ଅପେକ୍ଷା କରେ ନାହିଁ। ଅସୁବିଧାରେ ଥିଲାବେଳେ ସଚ୍ଚୋଟ ଓ ଦାୟିତ୍ୱବାନ ହୁଅନ୍ତୁ। ସମ୍ପତ୍ତି ଥିଲାବେଳେ ସରଳ ହୁଅନ୍ତୁ। କ୍ଷମତା ଥିବାବେଳେ ନମ୍ର ହୁଅନ୍ତୁ ଏବଂ କ୍ରୋଧରେ ଥିଲାବେଳେ ନୀରବ ରୁହନ୍ତୁ। ଏହାକୁ ହିଁ କୁହନ୍ତି ଜୀବନ ପରିଚାଳନା। ଚାଲନ୍ତୁ ଜାଣିବା ଚାରିଦିଗ ଅନ୍ଧାର ଦିଶିଲେ କ'ଣ କରିବେ। ଯେବେ ବି ଆପଣଙ୍କ ଜୀବନରେ ଚାରିଦିଗ ଅନ୍ଧାର ଦିଶୁଥାଏ, ତେବେ ଇଆଡ଼େ ସିଆଡ଼େ ଯିବା ଛାଡ଼ି ସିଧା ଭଗବାନଙ୍କ ପାଖକୁ ଯାଆନ୍ତୁ। ଭଗବାନଙ୍କ ପାଖରେ ବସନ୍ତୁ। ତାଙ୍କ ଦ୍ୱାରକୁ ଯାଆନ୍ତୁ। କାହିଁକି ନା ଏହା ସେହି ଦ୍ୱାର ଯେଉଁଠାରେ ସବୁ ଦ୍ୱାର ବନ୍ଦ ହୋଇଯାଇଥାଏ। ଏଠାରେ ସମସ୍ତଙ୍କ କଥା ଶୁଣାଯାଏ। ଦୁନିଆର ଲୋକଙ୍କୁ କାନ୍ଦି କାନ୍ଦି
ଚିଲେଇ ଚିଲେଇ ବି ଆପଣଙ୍କ ଦୁଃଖ କଥା କୁହନ୍ତୁ ନା କାହିଁକି, କିଛି ଫରକ ପଡ଼ିନଥାଏ। ଯେଉଁ ଦୁଃଖ ଆପଣଙ୍କ ତାଙ୍କ ଆଗରେ କହିଥାନ୍ତି, ସେହି କଥାକୁ ସେମାନେ ଆଉ 10 ଜଣଙ୍କ ଆଗରେ କହି ଆପଣଙ୍କୁ ପରିହାସର ପାତ୍ର ସଜାଇ ଦିଅନ୍ତି। ସେଥିପାଇଁ ନିଜ ଦୁଃଖ ହିଁ ନିଜର। ସବୁ ଦୁଃଖ ଯାଇ ଭଗବାନଙ୍କ ପାଖରେ ଜଣାନ୍ତୁ। ସେ ଆପଣଙ୍କୁ ଦୁଃଖ ବହୁତ ମନ ଦେଇ ଶୁଣିବେ, ଆଉ କୌଣସି ନା କୌଣସି ରାସ୍ତା, କୌଣସି ମାଧ୍ୟମରେ ବି ନିଶ୍ଚୟ ଦେଖାଇବେ। ଭଗବାନ କହିଛନ୍ତି, ମୁଁ କାହାରି ଭାଗ୍ୟ ତିଆରି କରିନାହିଁ। ମଣିଷ ନିଜେ ନିଜର ଭାଗ୍ୟ ତିଆରି କରିଥାଏ। ତୁମେ ଆଜି ଯାହା କରୁଛ ତାର ଫଳ ତୁମକୁ କାଲି ପ୍ରାପ୍ତ ହେବ ଏବଂ ଆଜି ଯାହା ତୁମର ଭାଗ୍ୟରେ ଅଛି ତାହା ପୂର୍ବରୁ କରାଯାଇଥିବା କର୍ମର ଫଳ। ସେ ପାଇଁ ଜୀବନକୁ ଉପଭୋଗ କର, ନିଜେ ହସ, ଅନ୍ୟକୁ ହସାଅ। ରାଗ ହିଂସା ଛାଡ଼ି, କାରଣ ମଣିଷର ନିଶ୍ୱାସକୁ ବି ଜଣାନଥାଏ ଯେ ସେ ଫେରିବ କି ନାହିଁ। ଘରଟିଏ ଥିଲା ଯେଉଁଠାରେ ଦିନେ ମା' ଥିଲା। ମୁହଁକୁ ହାତରେ ଧରି ଚୁମା ଆଙ୍କି ସ୍ୱାଗତ କରୁଥିଲା, ଆଉ ବିଦାୟ ବେଳେ ମୁଣ୍ଡରେ ହାତ ରଖି ଆଶୀର୍ବାଦ ଦେଉଥିଲା। ସେହି ଘର ଏବେ ବି ଅଛି, କିନ୍ତୁ ମା' ନାହିଁ। କେମିତି ଅଛୁ ପଚାରିବା ପାଇଁ କେହି ନାହାନ୍ତି। ଗଲାବେଳେ ପଛକୁ ଫେରି ଚାହିଁଲେ ମା' ଆଉ ଦେଖାଯାଉନାହିଁ। ପଚାରିବା ପାଇଁ ଯେ ପୁଣି କେବେ ଆସିବୁ? ଥରେ ତ ଫେରିଆ ମା'। ଲୁଚେଇ ଦେ ତୋ ପଣତ କାନି ତଳେ, ମୋତେ ପୋଛିଦେ ଲୁହକୁ ମୋର, ତୋର ସେହି ହାଡ଼ୁଆ ହାତରେ। ମଣିଷ ପେଟ ପାଇଁ ନୁହେଁ, ଜିଭ ଲାଲସାରେ ହିଁ ମାଂସ ଖାଇଥାଏ। ଭଗବାନଙ୍କ ପାଖରେ ସେ ବାରମ୍ବାର ଦୟାର ଭିକ୍ଷା କରୁଥିଲେ ମଧ୍ୟ ନିରୀହ ପ୍ରାଣୀଙ୍କ ପ୍ରତି ଦୟାର ଭାବନା ତା ହୃଦୟରେ ଜାଗ୍ରତ କରି ନଥାଏ। କଂସେଇ ଦୋକାନ ସାମ୍ନାରେ ସେ କାଉସାଗୁଣା ଭଳି ଭିଡ଼ ଜମାଏ। ଗୋଟିଏ ନିରପରାଧ ଛେଳିକୁ ନିର୍ମମ ଭାବରେ ହତ୍ୟା କରାଯାଉଥିବା ଦେଖି ମଧ୍ୟ ସେ ଛେଳିର ମାଂସ ଓ କଲିଜା ପାଇଁ କଂସେଇ ଆଗରେ ଗୋଡ଼ ଭାଙ୍ଗି ଠିଆ ହୁଏ। ଧିକ୍ ମଣିଷ ପଣିଆ। ସତ କହିଲେ ହୁଏତ ଅନେକ ତୁମ ପାଖରେ ରହିବେନି, ତଥାପି ବି ତୁମେ ସତର ସାଙ୍ଗ ଛାଡ଼ ନାହିଁ। କାରଣ ସତ ମଣିଷକୁ ମୁକ୍ତି ଦିଏ ଆଉ ମିଛ ମଣିଷକୁ ଧ୍ୱଂସ କରେ। ଯଦି ଆଜିର ଅନୁଚିନ୍ତା ଆପଣମାନଙ୍କୁ ପସନ୍ଦ ଆସିଲା, ତାହେଲେ ସବସ୍କ୍ରାଇବ୍କୁ ଟଚ୍ କରିକି ବେଲ୍ ଆଇକନ୍କୁ ଟଚ୍ କରିଦିଅନ୍ତୁ, କାହିଁକିନା ଏହିପରି ଭିଡ଼ିଓ ସବୁ ଆପଣମାନଙ୍କ ପାଖକୁ ପହଞ୍ଚି ପାରିବ ଆଉ ଆପଣମାନେ ଦେଖିପାରିବେ। ତାହେଲେ ରହୁଛି। ଓଁ ଗଣେଶାୟ ନମଃ।